အခန့် ပြည်သူပြည်သားအားလုံး ဂါရဝပါ။ ကျွန်တော်တို့ RK Brisbane Media ၏ မိုးတစ်ပတ်သတင်း အစီအစဉ်ကနေ ပြန်လည်ကြိုဆိုလိုက်ပါတယ်။ အေနေ့ ရခိုင်သက္ကရာဇ် 1387 ခုနှစ် နွေဦးလပြည့်ကျော် 6 ရက်၊ ခရစ်နှစ် 2025 ခုနှစ် ဇွန်လ 16 ရက် တနင်္လာနေ့ မိုးတစ်ပတ်သတင်း အစီအစဉ်ကို ကျွန်တော် တင်ညာဦးနဲ့အတူ အကျွမ်း မင်းခိုင်ဌေးက တာဝန်ယူတင်ဆက်ပီးလောက်ပါစို့ပါ။ ဟုတ်ပါယ မမင်းခိုင်ဌေး၊ အေနေ့ မိုးတစ်ပတ် နားထောင်ကြရဖို့ သတင်းတိထဲမှာ ကျောက်ဖြူမှာ စစ်ကောင်စီတပ်သားတိ အာရက္ခတပ်တော်ဘက်မှာ တပ်ရင်းလိုက် လက်နက်ချ အလင်းဝင်လာပါရေ။ ကျောက်ဖြူ စစ်ဘေးရှောင်အတွက် သိန်း 500 ကျော်ဖို့ ခြင်ထောင်တိကို တရုတ်ရောက် ရခိုင်သူရခိုင်သားတိ လှူဒါန်းဆိုတဲ့ သတင်းနဲ့ ရေကြည်မှာ အာရက္ခတပ်တော် ရောက်လာကေ တခါတည်း အလံဖြူထောင်ကေဖို့ မြို့နယ်ရဲစခန်းမှူး ညွှန်ကြားထားဆိုတဲ့ သတင်းရို့ပါ။ မမင်းခိုင်ဌေးဘက်က ရောက်နေရေ သတင်းတိကိုလည်း တစ်ခါလောက် ပြောပြပီးပါမလား။ ဟုတ်ပါယ ကိုတင်၊ သတင်းတိကတော့ခါ နောင်ချိုမှာ စစ်ကောင်စီနဲ့ TNLA ရို့ တိုက်ပွဲတိ ဆက်လက်ဖြစ်ပွားနီပါရေ။ စစ်ကောင်စီတပ်၏ လက်နက်ကြီး ပစ်ခတ်မှုကြောင့် ကျိုက်ထိုမြို့နယ်မှာ ဒေသခံ တစ်ယောက် သေဆုံးမနပ် လေးယောက် ထိခိုက်ဒဏ်ရာ ရရှိလာပါရေ။ အိန္ဒိယမှာ ရဟတ်ယာဉ် တစ်စင်း ပျက်ကျလို့ လူခုနစ်ယောက် သေဆုံးဆိုတဲ့ သတင်းတိအပါအဝင် နောက်ဆုံးရ အားကစားသတင်းတိကိုလည်း ပြောပြပီးလောက်ပါစို့ပါ။ အရင်ဆုံးအနေနဲ့ ကိုတင်ညာဦးဘက်က ရောက်ရှိနေရေ ပြည်တွင်းသတင်းတိကိုလည်း တစ်ခါလောက် ပြောပြပီးပါဗျာ။ ကျောက်ဖြူမှာ စစ်ကောင်စီတပ်သားတိ အာရက္ခတပ်တော်ဘက်မှာ တပ်ရင်းလိုက် လက်နက်ချ အလင်းဝင်လာပါရေ။ လက်ရှိ အာရက္ခတပ်တော်နဲ့ အကြမ်းဖက်ဖက်ဆစ် စစ်ကောင်စီရို့ နေ့တိုင်းဆိုရေပိုင် တိုက်ပွဲဖြစ်ရို့ဟင်းရေ ကျောက်ဖြူမြို့နယ်မှာ စစ်ကောင်စီတပ်ဖွဲ့ဝင်တိစွာ အာရက္ခတပ်တော် AA ဘက်မှာ တပ်ရင်းလိုက် အလင်းဝင်နေရေလို့ ဒေသစစ်ရေးသတင်းရင်းမြစ်တိက ပြောပါရေ။ ကျောက်ဖြူမြို့နယ်မှာ အာရက္ခတပ်တော်နဲ့ အကြမ်းဖက်ဖက်ဆစ် စစ်ကောင်စီတပ်ရို့ တိုက်ပွဲနေ့တိုင်း ဖြစ်ပွားနေပြီးကေ တိုက်ပွဲတိုက်ချင်စိတ် မရှိဘဲ အထက်က အတင်းအဓမ္မ အမိန့်ပေးလို့သာ တိုက်နေကြရရေ စစ်ကောင်စီတပ်ဖွဲ့ဝင်တိစွာ စိတ်ဓာတ်တိ ပျက်ပြားပနပ် တပ်ရင်းလိုက် အာရက္ခတပ်တော်ဘက်မှာ လက်နက်ချ အလင်းဝင်လာနေကေတေလို့ ဆိုပါရေ။ ယင်းအပြင် တိုက်ပွဲတိအတွင်း ကစဉ့်ကလျားနဲ့ ထွက်ပြေးလွတ်မြောက်နေကေတေ စစ်ကောင်စီတပ်ဖွဲ့ဝင်တိကိုလည်း အာရက္ခတပ်တော်က နေ့စဉ်နဲ့အမျှ ဖမ်းဆီးရမိနေရေလို့လည်း သူက ပြောပါရေ။ မေ 30 ရက်နေ့ ညစာ 3 နာရီလောက်ကလည်း ကျောက်ဖြူမြို့နယ် မင်းတပ်တော်ရွာ မြောက်ဘက် မီတာ 600 အကွာက စက်မှုလက်မှုသင်တန်းကျောင်းမှာ အခြေပြုထားရေ စစ်ကောင်စီတပ်စွာ အာရက္ခတပ်တော်ကို ထိုးစစ်ဆင် တိုက်ခိုက်လာလို့ နှစ်ဖက်တိုက်ပွဲ ဖြစ်ပွားခဲ့ပြီးကေ ယင်းတိုက်ပွဲအတွင်း စစ်ကောင်စီတပ်က တိုင်းစစ်ဦးစီးမှူး ပထမတန်း ကိုယ်ပိုင်အမှတ် K-3753-2 ဒုတိယဗိုလ်မှူးကြီး ကျော်လင်းကြိုင် အပါအဝင် စစ်သုံ့ပန်း အများအပြားကို လက်နက်ခဲယမ်းတိနဲ့တတူ အာရက္ခတပ်တော်က လာရောက်ဖမ်းဆီးရမိခဲ့ပါရေ။ ဒေသသတင်းရင်းမြစ်တိ အဆိုအရ ကျောက်ဖြူတိုက်ပွဲတိအတွင်း တပ်မ 81 ခရံတပ်ရင်း ဌာနချုပ်က ဗိုလ်မှူးချုပ် ကျော်မျိုးအောင် အလုပ်သင်ဗိုလ် 27 ကို အာရက္ခတပ်တော် စနိုက်ပါတပ်ဖွဲ့က ရှင်းလင်းနိုင်ခဲ့ရေပိုင် ဗျူဟာမှူးနဲ့တကွ စစ်ကောင်စီ အလောင်း 30 ကျော်နဲ့ လက်နက်ခဲယမ်းတချို့ကိုလည်း အာရက္ခတပ်တော်က သိမ်းဆည်းရမိထားကြောင်း သိရပါရေ။ တိုက်ပွဲတိစွာ တရုတ်ဂတ်စ်ပိုက်လိုင်းနဲ့ မီတာ 6000 လောက် ကွာရေ နေရာတိမှာ ဖြစ်ပွားနေစွာ ဖြစ်ပြီးကေ အကြမ်းဖက်စစ်ကောင်စီစွာ သူတို့ အခြေပြုထားရေ နေရာတိကနေ အာရက္ခတပ်တော် ဟင်းရေ နေရာတိကို ထိုးစစ်ဆင် တိုက်ခိုက်လာရေအတွက် အခုပိုင် တိုက်ပွဲတိ နေ့စဉ် ဖြစ်ပွားနေရေလို့ ဒေသစစ်ရေးသတင်းရင်းမြစ်က ပြောပါရေ။ အာရက္ခတပ်တော်ပါ ညီနောင်မဟာမိတ်သုံးဖွဲ့စွာ ငလျင်နောက်ဆက်တွဲ လူသားချင်းစာနာထောက်ထားရေး လုပ်ငန်းတိကို ဆက်လက်လုပ်နိုင်ဖို့အတွက် တစ်ဖက်သတ် အပစ်ရပ်ထားကေလည်း အကြမ်းဖက်စစ်ကောင်စီတပ်က စစ်ကြောင်းထိုး တိုက်ခိုက်နေရေပိုင် အပြစ်မဲ့ပြည်သူတိ နေထိုင်ရေ ရပ်ရွာတိကိုလည်း လေကြောင်း လက်နက်ကြီးတိနဲ့ နေ့စဉ်ရက်ဆက် ပြင်းပြင်းထန်ထန် ပစ်ခတ်တိုက်ခိုက်နေပါရေ။ အကြမ်းဖက်ဖက်ဆစ် စစ်ကောင်စီစွာ အခုပိုင် ကောက်ကျစ်ယုတ်မာရေ လုပ်ရပ်တိကို တစိုက်မတ်မတ် လုပ်ဆောင်နေရေအတွက် အာရက္ခတပ်တော်အနေနဲ့ မလွှတ်မရှောင်သာဘဲ ခံစစ်နဲ့ ပြန်လည်တိုက်ခိုက်နေရစွာ ဖြစ်တယ်လို့လည်း ဆိုပါရေ။ အလံဖြူထောင် အလင်းဝင်လာရေ စစ်ကောင်စီအရာရှိတစ်ယောက်က ကျောက်ဖြူမြို့ ပတ်ဝန်းကျင်မှာ အာရက္ခတပ်တော်ကို ထိုးစစ်ဆင် တိုက်ခိုက်နေရေ စစ်ကောင်စီတပ်ဖွဲ့ဝင်တိအနေနဲ့ အာရက္ခတပ်တော်က ထုတ်ပြန်ထားရေ အလံဖြူထောင် လက်နက်ချ မူဝါဒအတိုင်း စောစောစီးစီး အလံဖြူထောင် အလင်းဝင်လာခဲ့စေလိုကြောင်း၊ စောစော အလံဖြူထောင်ကေ စောစော အသက်ရှင်ကျန်ရစ်ဖို့ ဖြစ်ပြီးကေ မိသားစုဆွေမျိုးတိနဲ့ စောစောတွေ့ရဖို့ ဖြစ်တယ်လို့ အကြံပြုလိုကြောင်း ပြောကြားခဲ့ပါရေ။ လက်နက်နဲ့ အလင်းဝင်လာလူတိကိုလည်း အာရက္ခတပ်တော်က စစ်သုံ့ပန်းဥပဒေအတိုင်း ထိုက်တန်ရေ ဆုငွေ ပေးအပ်စွာတိ မိသားစုဆွေမျိုးတိဘက်မှာ စနစ်တကျ လွှဲပြောင်းပေးစွာတိကို အရင်ကအတိုင်း ပြုမူဆက်ဆံလာဖို့ ဖြစ်တယ်လို့လည်း သိရပါရေ။ ဆက်လက်ပြီးကေလည်း ကျောက်ဖြူ စစ်ဘေးရှောင်တိအတွက် သိန်း 500 ကျော်ဖို့ ခြင်ထောင်တိကို တရုတ်ရောက် ရခိုင်သူရခိုင်သား လှူဒါန်းဆိုရေ သတင်းပါ။ ကျောက်ဖြူမြို့နယ်က စစ်ဘေးရှောင်ပြည်သူတို့အတွက် တရုတ်နိုင်ငံရောက် ရခိုင်သူရခိုင်သားတို့ စုပေါင်းပြီးကေ ဖေသာ သိန်း 500 ကျော် တန်ဖိုးဟင်းရေ ခြင်ထောင်တိကို ဇွန် 8 ရက်နေ့မှာ လှူဒါန်းခဲ့တယ်လို့ ဒေသခံ စစ်ဘေးရှောင်တွေက ပြောဆိုခဲ့ပါတယ်။ ယွန်လှူဒါန်းမှုမှာ ခရံာတော်အလုံးရေ 2500 ထက်မနည်း ပါတယ်လို့ သိရပါတယ်။ ဒေလှူဒါန်းမှုကို ကျောက်ဖြူမြို့နယ် စစ်ဘေးရှောင်များ အရေးပေါ်ကူညီထောက်ပံ့ရေးကော်မတီကတဆင့် ပြုလုပ်ခစွာလို့ စစ်ဘေးရှောင်များ အရေးပေါ်ကူညီထောက်ပံ့ရေးကော်မတီ တာဝန်ခံ ကိုအောင်အောင်က ပြောပါတယ်။ တီချောင်းစွာ တယောက်ယောက် ရခိုင်သူရခိုင်သားတိ အားလုံးပေါင်းပြီးကေ ကျွန်တော်ဘက်ကတဆင့် စားသွေးပနာ ငွေကျပ် 505 သိန်း 9 သောင်းကျပ်ကို ခရံာတော်ဝယ်ပေးဖို့ လှူဒါန်းလာစွာပါ။ ခရံာတော်အလုံး 2500 အတွက် ဝယ်ယူပြီးကေတဆင့် လှူဒါန်းရခြင်း ဖြစ်ပါတယ်။ ယင်းပိုင်လှူဒါန်းမှုအတွက် တရုတ်နိုင်ငံရောက် ရခိုင်သူရခိုင်သားတိ အားလုံးကို အထူးပင် ကျေးဇူးတင်ရှိပါကြောင်းလည်း ရခိုင်စစ်ဘေးရှောင်တွေက အလေးအနက် ပြောဆိုခဲ့ပါတယ်။ အခုတစ်ခါမှာတော့ ရီကရင်မှာ အာရက္ခတပ်တော် ရောက်လာကေ တစ်ခါတည်း အလံဖြူထောင်ခဲ့ဖို့ မြို့နယ်ရဲစခန်းမှူး ညွှန်ကြားထားဆိုတဲ့ သတင်းပါ။ ဧရာဝတီတိုင်း ကျွန်းပျော်ခရိုင် ရီကရင်မြို့နယ်က မြို့နယ်ရဲစခန်းမှူး ဖြစ်သူစွာ ရီကရင်မြို့နယ်အတွင်း အာရက္ခတပ်တော် ရောက်ရှိလာကေ ခုခံတိုက်ခိုက်စွာတိ မလုပ်ဘဲ မိမိတို့အသက်ကို ငဲပနာ တစ်ခါတည်း အလံဖြူထောင်ပြခဲ့ဖို့ သူ၏လက်အောက်ငယ်သားတိကို ညွှန်ကြားထားတယ်လို့ ရဲစခန်းနဲ့ နီးစပ်သူတစ်ယောက်က ပြောပါတယ်။ ညွှန်ကြားထားစွာကတော့ခါ ပြီးခဲ့တဲ့ ဧပြီလကပါ စခန်းမှူးကြီးကိုယ်တိုင် ညွှန်ကြားထားစွာပါ။ အာရက္ခတပ်တော်ကို လုံးဝ ပြန်မတိုက်ဖို့၊ တစ်ခါတည်း အလံဖြူထောင်ပြခဲ့ဖို့၊ ကိုယ့်အသက်ထက် အရေးကြီးစွာမရှိ စသဖြင့် ပြောဆိုညွှန်ကြားထားစွာပါလို့ ရီကရင်မြို့နယ် ရဲစခန်းနဲ့ နီးစပ်လူတစ်ယောက်က ဆိုပါတယ်။ အာရက္ခတပ်တော်နဲ့ တော်လှန်ရေးပူးပေါင်းတပ်ဖွဲ့ဝင်တို့စွာ အခု 2025 ခုနှစ် အစပိုင်းကစပနာ ဧရာဝတီနယ်စပ်က စစ်ကောင်စီတပ်စခန်းတိကို တစ်ခုပြီးကေတစ်ခု တိုက်ခိုက်သိမ်းပိုက်နေစွာကြောင့် ရီကရင်မြို့နယ် ရဲစခန်းမှူး ဖြစ်သူက သူ၏တပ်ဖွဲ့ဝင်တိကို ယင်းပိုင်ညွှန်ကြားထားစွာ ဖြစ်တယ်လို့ သိရပါတယ်။ ရခိုင်အပါအဝင် မြန်မာပြည်အနှံ့ တိုက်ပွဲတိအတွင်း အထိအခိုက်အကျအဆုံး များနေစွာကြောင့် တပ်ဖွဲ့ဝင်အင်အား မလုံမလောက် ဖြစ်နေရတဲ့ အကြမ်းဖက်စစ်ကောင်စီစွာ ရီကရင်မြို့နယ်အပါအဝင် တခြားသူတို့ ထိန်းချုပ်ထားရာ ဒေသတိက မြို့နယ်လုံခြုံရေး ဆောင်ရွက်ရတဲ့ ရဲတပ်ဖွဲ့ဝင်တိကို တိုက်ပွဲတိအတွင်းသို့ ပို့ဆောင်လိုဟန်ကြောင်းလည်း သိရှိရပါတယ်။ ဟုတ်ပါယွင်ကို။